ܟܬܒܘ ܕܟܬܠܗ ܐܣܣ ܛܒܘ ܘܕܡܙܒܢܘ ܟܠܙܡܘ. ܥܠ ܟܠ ܓܒܘ ܕܝܗܝܘܬܘ ܕܐܣܪܝܘܝܐ ܐܪܡܝܐ. ܟܫܘܪܐ ܐܫܝܘ ܠܥܣܩܐ ܘܕܟܡܫܘܫܝ ܒܫܟܠ ܦܫܝܛܐ ܘܩܪܝܚܘ. ܦܪܘܦܣܘܪ ܕܟܬܘܪ ܘܪܢܪ ܐܪܢܘܠܕ ܐܘܒܝܬ ܣܘܒܘ ܕܗܝܕܠܒܪܓ. ܢܦܩ ܟܬܒܘ ܚܕܬܘ ܥܠ ܐܘ ܡܟܬܒ ܙܒܢܘ ܘܠܫܢܘ ܘܝܗܝܘܬܘ ܕܐܣܪܝܘܝܐ ܘܐܪܡܝܐ، ܕܟܕܪܫ ܒܥܝܢܝ ܙܒܢܘ ܒܐܝ ܕܪܒܐ ܗܢ ܡܢܝܗ ܗܘܢ ܐܬܘܪ̈ܝܐ، ܒܬܪ ܡܬܣܘܥܘܪܐ، ܣܝܘܡܐ ܕܚܪܬܬ، ܡܒܫܪܢܐ، ܡܦܬܫܢܐ ܕܥܬܝܩܬܐ ܘܚܝܠܐ ܕܐܡܦܪܛܘܪܐ، ܐܬܢ ܠܘ ܡܕܢܚܐ ܡܣܥܝܘܡ ܐܘ ܪܝܦܝ ܘܡܐܡܪܝܩܐ ܒܘ ܕܪܐ ܕ19. ܐܘ ܠܫܢܐ ܐܪܡܝܐ ܕܫܢܝܐ ܩܝܪܝܐ ܕܡܩܕܡܐ ܐܢ ܐܪܡܝܐ ܠܐܢܫܘܬܐ، ܘܝܕܝܥܝܐ ܟܕ ܐܘ ܠܫܢܐ ܕܡܫܝܚܐ. 2500 ܫܢ̈ܐ ܡܣܬܥܡܠ ܟܕ ܠܫܢܐ ܕܘ ܡܡܠܐ ܘܕܟܬܒܬܐ ܒܘ ܡܕܢܚܐ ܡܣܥܝܐ ܟܠܗ، ܗܠ ܐܘ ܙܒܢܐ ܕܘ ܥܪܒܝܐ ܡܕܠܗ ܕܘܟܬܗ. ܐܘ ܐܪܡܝܐ ܘܐܢ ܐܪܡܝܐ ܡܣܝܒܪܐ ܐܝ ܫܘܠܛܢܘܬܐ ܕܡܠܟܘܬܐ ܩܘܝܐ ܘܡܫܬܥܠܐ ܕܘܪܐ ܐܨܝܐ ܒܘ ܡܘܠܕܐ ܕܝ ܬܘܕܝܬܐ ܘܕܝ ܣܦܪܝܘܬܐ ܕܝܗܘܕܝܐ، ܕܡܫܝܚܝܐ ܘܕܐܬܝܐ، ܟܕ ܐܘ ܟܬܒܐ ܩܕܝܫܐ ܘܐܘ ܩܘܪܐܢ. ܡܢܗ ܡܝܕܢ̈ܐ ܚܪ̈ܢܐ ܕܡܩܕܡܐ ܠܝ ܡܪܕܘܬܐ ܕܒܪܝܬܐ. ܐܝܡܐ ܐܘ ܩܝ ܡܫܬܣܝ ܐܥܕܬܘܬܐ ܕܐܣܪܝܘܝܐ، ܕܢܣܛܪܢܝܐ، ܕܡܠܟܝܐ، ܕܡܪܘܢܝܐ ܘܕܟܠܕܝܐ، ܕܗܢ ܡܢܝܗ ܗܠ ܐܕܝܘܡ ܡܢܛܪܐ ܐܘ ܠܫܢܐ ܐܪܡܝܐ. ܡܢ ܟܡܝ ܐܢ ܐܒܗܬܬ̈ܐ ܘܝܕܥܬܢ̈ܐ ܥܠ ܐܢ ܫܡܢ̈ܐ ܕܡܚܬܐ ܥܠ ܪܘܚܝܗ. ܐܝ ܕܪܒܐ ܟܝܒܢ ܕܦܗܡܝܢܐ ܐܫܡܢ̈ܐ ܟܕ ܐܪܡܝܐ، ܐܬܘܪܝܐ، ܟܠܕܝܐ، ܣܘܪܝܝܐ، ܣܘܪܝܝܐ ܐܘ ܣܘܪܝܐ. ܐܦܢܝܐ ܥܠ ܐܫܘܠܢ̈ܝ ܘܥܠ ܫܘܠ̈ܐ ܐܨܝ̈ܐ ܚܪ̈ܢܐ ܟܡܝܬܗܘܢ ܒܘ ܟܬܒܢܐ ܕܟܬܝܘܡ ܙܢܓܢܐ ܡܐܪܒܥܐ ܕܘܟܡܢ̈ܐ ܕܝܠܢܝ̈ܐ ܥܠ ܐܘ ܥܡܢܐ ܘܫܝܡܝܐ، ܕܗܠ ܐܕܝܘܡ ܠܐ ܦܪܝܣܝ. ܩܪܝܐ ܕܟܪܚܡܝ ܐܘ ܡܟܬܒ ܙܒܢܐ، ܐܘ ܠܫܢܐ، ܐܝ ܗܝܡܢܘܬܐ ܘܝܗܝܘܬܐ ܕܐܣܪܝܘܝܐ ܐܪܡܝܐ، ܕܟܬܢܐ ܐܘ ܥܡܐ ܫܪܫܢܝܐ ܬܘܪܟܝܐ، ܣܘܪܝܐ، ܥܝܪܩ ܘܠܒܢܢ، ܟܕܡܝܕܝ ܝܘܬܪܢܐ ܪܒܐ ܡܘ ܟܬܒܢܐ ܕܟܬܝܐ ܥܠ ܡܫܝܚܝܐ ܚܪܝܐ ܕܘ ܡܕܢܚܐ ܡܣܥܝܐ، ܕܟܡܫܓܠܝ ܐܘ ܠܫܢܐ ܐܪܡܝܐ. ܛܠܒܘ ܐܘ ܟܬܒܬܟܘ ܐܕܝܘܡ. ܥܒܪܘ ܒܘ ܕܦܐ ܕܘ ܢܘܠܐ ܠjohnnymeso.com.